ວັນນີ້ເຮົາຈະມາດູວ່າໃນກະຊັງເຮົານີ້ມັນມີອະໄລບ້າງນະຄັບ. ມັນກໍຖິ້ງໄວ້ ນ້ຳຖ້ວມບ້າງ ລົດບ້າງ ຖ້ວມບ້າງ. ທີ່ແນ່ມີຜັກຕົບຊະວາກັບແໜແດງນະຄັບ. ແໜແດງນີ້ຄືເປັນພືດທີ່ແບບວ່າສຳລັບອາຫານປາເລີຍນະ ເປັນທຳມະຊາດນະຄັບ. ເຮົາມາດູວ່າມັນຈະມີອະໄລຢູ່ໃນກະຊັງນີ້ນະຄັບ. ກິນທ່ຽງວັນນີ້ກັບສົ້ມຕຳພີ່ນ້ອງ. ຈັ່ງໃດ ໂອ້ ເປັນອັນນັ້ນ ຄືຟົດໆຂຶ້ນມານັ້ນ. ມີແຂ້ຢູ່ໃນນີ້ບໍ່? ເຫັນບໍ່? ມີຈໍລະເຂ້ຫຼືເປົ່າ? ທີ່ແນ່ໆມີຫອຍແລ້ວ. ເອີຍ ຫອຍ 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 ຄືຟອງອາກາດເນາະ ໄຂ່ເນາະ. ມັນຂຶ້ນມາລອຍ ຫຼືມັນເດັດບໍ່ນີ້? ມັນຕັນ ມັນເດັດບໍ່? ແກະ ແກະແລ້ວກໍຍ່າງມາດຶງຂຶ້ນມາຝັ່ງດຽວກັນເນາະ. ແກະເຊືອກ ແກະເຊືອກແລ້ວກໍດຶງຂຶ້ນ. ມັນໃສ່ລວດຂຽນຊື່ໆ ລະວັງຫຼຸດມືເດີ ພີ່ນ້ອງ. ເອົາໂຕຈັບ ອັນນີ້ປ່ອຍມື ທີ່ວາງນີ້ ຕົວນີ້ບໍ່? ລົງງ່າຍບໍ່? ຂຶ້ນເລີຍ. ໂອ້ ໂອ້ ດັງພໍແຄກ ມີແຕ່ຫອຍ. ໂອ້ ຢາກໜັກໄປທາງເນົ່າພຸ້ນເດ້. ໂອ້ຍ ນີ້ກຸ້ງ ມີປາເຂັງ. ຖືເອົາໄປດິ ຖືເອົາໄປດິ. ເອົາກຸ້ງຕົວ ມານີ້ ເອົາມານີ້ ເກັບ ກຸ້ງຫຼາຍຢູ່ເດ້ລະ. ເອົາຖັງໃສ່ນ້ຳມາ ເກັບກຸ້ງມາ. ເອົາຖັງໃສ່ນ້ຳພຸ້ນເຈົ້າ. ໂອ້ຍ ກຸ້ງຫະ. ເອົາ ໂອ້ຍ ຫອຍນະພີ່ນ້ອງ ເນົ່າອີ່ຫຼີ. ມັນປາເຂັງ ແມ່ນປາເຂັງຢູ່ບໍ່? ຢູ່ລະໄວ້ ຢູ່ລະໄວ້. ມີຫຍັງຫຼາຍ. ຫອບ ຫອບ ຫອບໃຫ້ມັນຫອຍລອຍແລ້ວເອົາເນາະ. ຕົວໃດມັນຍັງໄດ້ຢູ່ແລ້ວເອົາໄປຕົ້ມ. ກຳລັງໃສ່ ກຳລັງ ໂອ້ຍ ພີ່ນ້ອງ ພີ່ນ້ອງ. ໂອ້ ກຸ້ງດຳ ກຸ້ງດຳ ປາເສືອນອກແລ້ວ. ນີ້ ມານີ້ ກຸ້ງດຳ ເຫັນແລ້ວນີ້. ເອີ ໂຄດເທ່. ຕູດໆ ເອົານ້ຳໃຫ້ເຕັມນີ້ ຫອຍມັນຮູ້ເລີຍ ຕົວໃດນີ້ມັນ. ອັນນີ້ນີ້ ກະຕູນເອົາຖັງໃສ່ຫອຍຕາຍ. ເອີ ຕູດໆ ເອົາມາອີກຫຼືບໍ່? ເອີ ຢຸດ ຢຸດ ຢຸດ. ເອົາ ເອົາເກັບໃສ່ຄູ່ນີ້ ຫອຍເປັນແລ້ວ ເອົາກອງໄວ້ຂ້າງໆກ່ອນກໍໄດ້. ແຍກເລີຍ ເອົາມາອີກຄູ່ໜຶ່ງ. ເລໂກ້ຢ່າມາຢຽບເດ້ ກຸ້ງຊິຕາຍ. ຊິໄດ້ໂຍນລົງສາທຳມະຊາດຊັ້ນບໍ່ເນາະ. ແມ່ນ. ແຕ່ກໍຍັງມີຢູ່ ປ່ອຍລູກເຄິ່ງໜຶ່ງຢູ່. ລອດ. ຫອຍເຊີຣີເປັນຫຍັງເນາະ? ໂອ້ຍ ມານີ້ ໂຕນີ້. ເອີ ຍັງລອດຢູ່. ໄອ້ຊິແກງອ່ອມ ເລືອກ ເອີ ເລືອກຫອຍດີໃສ່ ເລືອກຫອຍບໍ່ເນົ່າ. ເບິ່ງດີໆເດ້ ອຸດົມນະ ມຶງໄປຈັບຫອຍເນົ່າ. ອັນນີ້ເຄຍກຸ້ງໄປແລ້ວຝັ່ງນີ້ຮະ. ໂອ້ ຂຶ້ນຊື່ວ່າປະເພດຫອຍເນາະພີ່ນ້ອງເນາະ. ເໝັນສ່ຳໃດກໍກຸມກິນພີ່ນ້ອງ. ເອີຍ ລີ້ນຕໍພວກນີ້ເນາະ. ເອົາ ເລືອກເອົາ ໄອ້ດີ ຫອຍຂົມ ຫອຍນາ ໄມ່ໃຊ່ຫອຍເຊີຣີນະ. ຕົ້ມກິນກັບຕຳຫຸ່ງ ໂຄດງ່າຍພີ່ນ້ອງ ນຳກັນ. ຫອຍນີ້ມັນມາໃສວະ? ຫອຍກົ້ນ ຫອຍຈູບ. ຈະທຳອະໄລ? ມັນມາເອງ. ຫອຍຈູບ ມາ. ເອີ ໄອ້ມາປ່ອຍ ພໍມາປ່ອຍ. ເຮົາບໍ່ມີຫຍັງໃຫ້ມັນໄຕ່ ກໍມັນຊິຕາຍນະ. ເຮົາບໍ່ມີຫຍັງເອົາໃຫ້ມັນປ່ອຍ. ຈະຫອຍອີ ສ່ວນຫຼາຍຫອຍໂຂງ ຫອຍອັນລາຍນີ້ຕາຍ. ຫອຍດາກແຫຼມນີ້ບໍ່ຄ່ອຍຕາຍຫຼາຍ. ປຸ້ງ ກ້ອຍ ເຮັດໄດ້ ກະແປ້ງນົວ. ປັ້ນເຂົ້າໄປຄືເດີ ເຂົ້າມື ເຂົ້າຂົ້ວ ເຂົ້າຂົ້ວ. ບໍ່ເສຍເສັ້ນ ບ້ານເຮົາຫຍັງກະໂດດ ເຂົ້າປຸ້ນ ຮຽບຮ້ອຍ. ອ່ະ ບາດນີ້ຍອກເດ້ບາດນີ້ ຈະເລີ່ມໃໝ່ເຮົາ. ໂອ້ ນີ້ ຫອຍນານະ. ອຸ້ຍ ເດັດ ກິນແຕ່ຕຳຫຸ່ງເນາະ. ຫອຍຈູບກໍມີເດີ ກິນບໍ່? ໂອ້ຍ ມັນບໍ່ຖະໜັດປານໃດ ມັນມືນ້ອງເດ້. ເຮັດຄືບໍ່ມີຫຍັງເດີ. ເອົາ ມາເບິ່ງອັນນີ້ກ່ອນພີ່ນ້ອງ. ເບິ່ງກ່ອນ ກູກ່ອນເນາະ. ກິນແລ້ວ ເອີ ບໍ່ມີແຈ່ວເນາະ ນີ້ຕັດກັບນີ້ເລີຍ. ເຮັດ ຢູ່ໃນລະ ເໝາະ ເໝາະ ເໝາະ. ໃສ່ອັນປຸຍຢູ່ຕະຫຼອດ ປຸງເຮົາ ໃສ່ປຸຍຕະຫຼອດ. ໂອ້ ຫິວນຳມາ ໂຕນີ້ແຈ່ວໄປເລີຍ ຫວັງປະໝາດ. ລອບຄອບບັກແມ່ນ ເອົາໝໍ້ໄປຕັ້ງໄວ້ຢູ່ 30 ນາທີ ຮ້ອນເທື່ອ ກໍບໍ່ຮ້ອນ ມຶງບໍ່ເປີດແກັສ. ຂໍໂທດນະ ຫາໜູ ຫາໜູ ທາງປີ ໄປນັ່ງຂ້າງໄອ້ໜູ. ໂອ້ໂຫ ມັນກິນໄດ້ ແລ້ວບໍ່ກິນຫົວມັນເຫ ລອ? ບໍ່ໜຸ່ມນະ ເປັນຕາເຮີນະ ໄປຂີ້ແຮມ. ອະລ່ອຍໄໝພີ່? ຮະ? ອະລ່ອຍ. ເອົາ ພີ່ນ້ອງ ປະມານນີ້ແຫຼະ ຕາກ້ອງຫິວເຂົ້າແລ້ວ. ໂອ້ໂຫ ລາກໃສ່ຂຶ້ນມາ ເລື່ອງບໍ່ໄດ້ກິນ. ລາກໃສ່ຂຶ້ນມາໄວ້ເລີຍ ຂຶ້ນມາຕາກແດດ ມັນບໍ່ຂາວເນາະ. ຕ້ອງລອງໃສ່ສຸດຫວານ.